ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଜି ସଜନା ଶାଗ୍ ଭଜା ବନାମା। ଚାଲ, ଏଟା ତେଲ୍ ଟିକେ ନେଇଯାଇଛେଁ। ବରି ଟିକେ ଭାଜ୍ମା। ପିଆଜ୍ ମର୍ଚି ଦେଇକରି ବନେଇଥିଲି, ବହୁତ୍ ଭଲ୍ ଲାଗୁଥିଲା ସଜନା ଶାଗ୍। ଦେଖନ୍, ଆପଣମାନେ ବି ଥରେ ଏମିତି ବନାବେ। ପିଆଜଟା ହେଇଗଲା, ଏବେ ଦେମା ଶାଗ୍‌କେ। ଦେଖୁନ୍, ଏଟା ଭାଜିଦେବି ଟିକେ। ଚାଲ, ଏବେ ଟିକେ ଲୁଣ ଦେମା। ଚାଲ, ଏଟା ଲୁଣ ଟିକେ ଦେଇଦେଲି। ଦେଖୁନ୍, ଲୁଣ ଟିକେ ଦେଇଦେଲି, ମିକ୍ସ କରିଦେମା। ଦେଖୁନ୍, ଇନ ହେଇ ଆସ୍ଲାନ ଶାଗ୍‌ଟା। ଏବେ ବରିକେ ଦେଇଦେବି। ମିକ୍ସ କରିଦେମା ବରିକେ। ଦେଖୁନ୍, ଏଟା ରେଡି ହେଇଗଲା। ଏନେ ଚାଲ, ଏଟା କର୍ଲା ଟିକେ ଭଜା କରିଦେଲି। ଚାଲ, ଏନେ ବନାମା ଝୁରି। ଏନେ କର୍ଲା ରେଡି ହେଇଗଲା। ସବୁ ଏଟା ଦେଇକରି ମିକ୍ସ କରିଦେମା ମସଲା। ଦେଖୁନ୍, ତାୱାରେ ତେଲ୍ ଟିକେ ଦେଇକରି ବନେଇ ପକାବି ଏଟା। ଦେଖୁନ୍, ଏନେ ରେଡି ହେଇଗଲା। ଆସ ଖାଏମା। ଭିଡିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ।